ܫܠܡܐ ܥܠܘܟܘܢ ܐܣܟܘܠܝ̈ܐ ܡܘܚܒ̈ܐ. ܐܕܝܘܡ ܒܬ ܝܗܒܚ ܩܐ ܕܝܘܟܘܢ ܐܬܘܬ̈ܐ ܕܪܘܟܟܐ. ܐܝܬܠܢ ܐܫܬܐ ܐܬܘܬ̈ܐ ܟܐ ܪܟܟܝ ܐܝܡܢ ܕܦܐܫ ܡܘܬܒܐ ܚܕ ܛܦܐ ܚܘܬ ܕܐܬܘܬܐ، ܟܐ ܫܚܠܦ ܩܠܐ ܕܐܬܘܬܐ. ܘܐܢܐ ܐܬܘܬ̈ܐ ܐܫܬܐ ܐܬܘܬ̈ܐ ܝܢܐ. ܒܬ ܫܪܚ ܒܐܬܘܬܐ ܩܕܡܝܬܐ ܕܝܠܗ ܒܝܬ. ܡܬܚ ܛܦܐ ܚܘܬܗ ܒܬ ܦܝܫܐ ܒܝܬ. ܩܠܐ ܕܘܘ ܟܐ ܝܗܒܐ، ܐܝܟ ܚܠܒܐ، ܟܬܒܐ. ܐܬܘܬܐ ܕܬܪܝ ܕܝܠܗ ܓܡܠ. ܡܬܚ ܛܦܐ ܚܘܬܗ ܦܝܫܐ ܓܡܠ، ܝܢ ܩܠܗ ܒܬ ܗܘܐ ܓ، ܐܝܟ ܦܓܪܐ، ܣܓܕܐ. ܘܐܬܘܬܐ ܕܬܠܬܐ ܕܝܠܗ ܟܦ. ܐܢ ܡܬܚ ܛܦܐ ܚܘܬܗ ܒܬ ܦܝܫܐ ܟܦ، ܩܠܗ ܒܬ ܗܘܐ ܐܝܟ ܚ، ܐܝܟ ܒܟܬܐ ܝܢ ܕܟܪܐ. ܘܐܬܘܬܐ ܕܐܪܒܥܐ ܕܝܠܗ ܕܠܬ. ܐܢ ܡܬܚ ܛܦܐ ܚܘܬܗ ܒܬ ܦܝܫܐ ܕܠܬ، ܩܠܗ ܒܬ ܗܘܐ ܕ، ܐܝܟ ܢܕܪܐ ܝܢ ܕܕܘܐ. ܘܐܬܘܬܐ ܕܚܡܫܐ ܕܝܠܗ ܬܘ. ܐܢ ܡܬܚ ܛܦܐ ܚܘܬܗ ܒܬ ܦܝܫܐ ܬܘ، ܘܩܠܗ ܒܬ ܗܘܐ ܬ، ܐܝܟ ܬܠܝܬܐ ܝܢ ܒܥܘܬܐ. ܘܐܬܘܬܐ ܐܚܪܝܬܐ ܕܝܠܗ ܦܐ، ܚܘܬܗ ܐܢ ܥܒܕܚ ܐܝܟ ܣܗܪܐ ܝܢ هلال ܝܢ نصف دائرة، ܐܝܬܠܗ ܬܪܝ ܩܠ̈ܐ ܟܐ ܝܗܒܐ، ܝܢ ܦ، ܝܢ ܐܝܟ ܩܠܐ ܕܘܘ. ܠܐܟܐ ܒܬ ܝܗܒܚ ܠܘܟܘܢ ܬܪܝ ܛܘܦܣ̈ܐ، ܕܓܘ ܚܕ ܡܢܝܗܝ ܕܟܐ ܝܗܒܐ ܩܠܐ ܕܦ، ܕܝܠܗ فريدة، ܘܗܘ ܛܘܦܣܐ ܐܚܪܢܐ ܕܟܐ ܝܗܒܐ ܩܠܐ ܕܘܘ، ܕܝܠܗ ܐܝܟ ܛܘܦܣܐ.